षंढ बेक तले झुलुची घंट आई एम वेरी टैलेंटेड राजेंद्र बांठ। हाँ मौसा सकाल सकाल खाइच ना सेमती आसीने काट हाणुच बोलो बोलो हाण हाण बोलो कि हाण कथा सकाळू सकाळू रूपा नुआ ड्रेस पिंधि पुणी मझे हे बड़ बैगटे धरी ता बापा सहित सकाळू कुआड़े जाऊ कथाटा कहीं मत किसी ठीक ठाक लगुनि कथाटा पिंटू कानर सकाळू सकाळू पकई देले पूरा गाँ सारा तो व्यापी जीव पिंटू भाई कहाँ हो तुम हाय तो प्रेम हाय रे मते मारी देला रे पिंटू भाई पिंटू पिंटू सब आंती करी बुदी उठला कोठी सब सरी गला पिंटू काय जो सरी गीत गाइलु काय अबे इज्जत नु आउ रूपा ड्रेस पिंदी कुआडे जाउची तू कोन कोन लंगड़ा जाई दांदा मु कोन से कथा कहूची आ कहूनु अबे से नुआ ड्रेस पिंदी जाउची तू कहतुनु से गानन रे तोड़ी बिंदी बुलता ना मु कोन से कथा कहूची आ कहू ना कोन साव तो खाली कहू हां ता बापा सहित कुआडे जाउची आ तू तो नहीं जानू बापा रे जाउची मु कोन कहली मो सहित जेबे आउ अरे रूपा हे बड़ बैग के धरि के ता बापा सहित कुआडे जाउची बड़ो बैग नेकी जाउची ए सुन से सब दिन सकाळे 10टा बेले कॉलेज जा किंतु आज सकाळू सकाळू ता बापा सहित कुआडे जाउची किछि बुझी पारुछु कथाटा टिके भलो भाबरे मुंड भीतर को पूरा पिंटू काली तोरो ता बापा सहित झगड़ा होइतिला सकाळू सकाळू ता झियो को धरी से कुआडे बाहर को जाउची ताकू नहीं आउ कुआडे बाहागर करई दमनी तो टाकिया काउडिया को ए सिया करे यार चल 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 तो बापा देई हां जल्दी जल्दी चल तू पळी तू अब देख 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 अरे आगो पछी से कोन दौड़ा दौड़ी के जाउछंदी ए आबे तू जाननु कि तू तो काल नथिलु जानियो केमती काली ये जो रूपा बापा आ ये पिंटू बापा जो माडो गोले रे भाई तू देखिले पागला हे जु देखियो कि आ देखुन मु ब्लॉग टा बनै छी देख एई देख अरे ये गोटाए नुआ 1 2 3 4 मैं 8टा बाउंस पति 100 तोर एते काढो आज मो बेला भलो मु कति झाडा बसे को आस्तिली बेल देखिली बाउंस पति तो बालटा पतिलु रे ओय छोड़ा र र र कोन ओ खइबे छोड़ा हां तो ना भारी साहस मु बाउंस पति जाई को पे आडोथुलु हां जदी से बाउंस आडे थिबु नाइ नाइ धनिया से बाउंस जदी आडे थिबु तो पछरे सेटा को पुरेई देबी छाड़ी बिली तो अनेल धनिया तो देहर जीवन अछि हैं तो देहर जीवन अछि का काटिला भलिया पोखरे नै कि काटि दबि तो जीवन एकाथरे चल जीव ए रहूना अरे वो दीटा को छोड़ेबा भाई मु आइली तुम दीटा कोन रहिबो उल्टा बत्ती मारुछ ए बिल तोर तो बपार ए बिल एटा मोर तो बपार बिल मोर लकाय जुले अरे मो मानुची ए बिल मो बपार नो तमरटी ना ना तमरटी हां सेटो असुविधा कोन तम हिडरे जदी धनिया जदी बांसटे पुती देले तम हिडरे जदी हाड़िया देदे बांसटे पुती देले अरे आज नहले काली ए सब जमी को रूपा पिंटू ही उपभोग करिवे तांको पुओ तम जल दादी तांको जियो तम बहु माने देखो आउ किछि मास परे से माने दिन बाहागर होबे आउ गुटे छात तळे भी रहिबे आ तमे मिछटरे काहे कि एमेदी बाडे पिटा होजो कहला
ଅନେଇଲୁ ଧନିଆ ତତେ ଛେଚିକି ଚଟଣି କରିକି ଖାଇବି। ମୋ ପୁଅ ପଛରେ ତୋ ଝିଅକୁ ଲଗେଇଦେଲୁ। ମୋ ଝିଅର କାମ ଯାଉନଥିଲା। ମୋ ଝୁଅର ଗୁଣ ଶୁଣିଲେ ତୁ ଛବ ପଳେଇବୁ। ନାଇଁ ନାଇଁ କେତେ ଟଙ୍କା ମୋ ଝୁଅ ପଛରେ ପଡିଛନ୍ତି? ନାଇଁ ନାଇଁ 7 ଖଣ୍ଡ ଗାଁରେ ପଚାରିବୁ ମୋ ପୁଅ ଭଳିଆ ବେକାରିଆ ପୁଅ ଯଦି ପାଇଯିବୁ ତୁ କହିବୁ ପୁଅ ଗୋଟେ ମୂର୍ଖ ବେକାରିଆ ତାକୁ ନେଇ ଗର୍ବ କରୁଛୁ। କରୁଛି ସମେତ ରୋଜଗାର କରୁଛି। ଆରେ ହେଇ ଏମାନଙ୍କ ଝଗଡା ଯାହା ଲାଗୁଛି ଆଉ ବନ୍ଦ ହବନି। ରୂପା ପିଣ୍ଟୁକୁ ଡାକିବାକୁ ପଡିବ, ନହେଲେ ତ ଏ ଦିଟା ରହିବେନି ଆଉ। ତୋ ପୁଅକୁ ମୋ ଝୁଅ ପଛରେ ଲଗେଇକିରି ଜମି ହଡପ କରିବି ବୋଲି ଏଇଟା ଗୋଟେ ଚାଲ ତୋର। ମୋ ଦେହରେ ଓଢ଼ଣୀ ପଡ଼ିଛି ନୂଆ ନୂଆ ନୂଆ। ଓ ବାପା ଗୋଟେ ବାଲ୍ଟି ଆଣିଛି, କେତେ ଭାରି ବାଲ୍ଟି। ରୂପା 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 କୁଆଡେ ଷଣ୍ଢ ଭଳିଆ ମାଡି ଯାଉଛି? ତୁ ରୂପା ନା ମୋ ପ୍ରାଇମ ମିନିଷ୍ଟର ରୂପା ଘରକୁ ଆସିକି ପଚାରିବି ରୂପା କିଏ? ତତେ କଣ ଆଧାର କାର୍ଡ ଦେଖେଇବି? ଗୋଟେ ଭଦ୍ର ପିଲାଟିଏ କିଛି ଗୋଟେ ମହତ୍ୱପୂର୍ଣ୍ଣ କାର୍ଯ୍ୟ ନେଇକି ତମ ଘରକୁ ଆସିଛି। ତୁ ତାକୁ ପାଣି ଯାଚିବା ବଦଳରେ ତୁ କଣ ଏମିତି କରିକି ରହୁଛୁ? ଛାଡ, ଘର ଭିତରକୁ ଯିବୁ, ପାଣି ଗ୍ଲାସଟେ ଆଣିବୁ, ତା ଦେହରେ ଲେମ୍ବୁ ଟିକେ, ଚିନି ଟିକେ, ଲୁଣ ଟିକେ, ଗୋଲମରିଚ ଟିକେ, ବିଷ ଟିକେ ଗୋଳେଇ ଦେବି, ପିଇଦେବୁ ସିଧା ଉପରକୁ। ଗୋଟେ ଜରୁରୀ କାଳୀନ କଥା କହିବା ପାଇଁ ଆସିଥିଲି। କହିଲି ପାଣି ଟିକେ ପିଇ ଦିଏ, ତାପରେ କହିବି। ତୁ ତ ପାଣି ଦବୁନି? ଦବୁନି ତ? ନା ତାହେଲେ ମୁଁ କଥା କହିବିନି ଆଉ। ଦଶା ଯଦି ଭଲ କହ, ନହେଲେ ଏକ ମାରିବି ଏଇଠି ଶୋଇବି ସିଧା। କହୁଛି ସେ ପିଣ୍ଟୁର ବାପା ତୋ ବାପାକୁ ପୁରା ଫିଲ୍ମରେ ଯେମିତି ମାରନ୍ତିନି, ତଳେ ପକେଇ ଉଠେଇ ଆରେ ଉପରକୁ ଗଲାନି ଅନଉନ, ତାପରେ ବୁଲେଇ। ତୁ କଥାଟା କହୁଛୁ ନା ମତେ ମାରି ବସୁଛୁ? ଏଇଭଳିଆ ପା ତୋ ଶ୍ୱଶୁର ବାଡଉଛି। ହଁ ଗଡ, ତା ଶ୍ୱଶୁରକୁ ଯଦି ବଞ୍ଚେଇବାକୁ ଚାହୁଁଛୁ ତାହେଲେ ଶୀଘ୍ର ଚାଲ ଚାଲ। হ্যালো হাই নমস্কার, মু হচ্ছে আপনার আরেন জেনা কাকেরারে কম পুরো অধিক চেনা। আজ স্বাগত করেছি গোটে নূয়া ব্লগ্রে। যে নূয়া ব্লগ্রে আজ লাগুচার 2 মহাবল বাঘ। আপনার দেখা চাহুমান কি সে 2 মহাবল বাঘকু, কিন্তু সে আজ্ঞা বাঘ নুহে, 2 আমার মূষা। দেখুন কেমতি লাগুচার মাড়গোল। হ্যাঁ হ্যাঁ চালু চালু চালু। এ কম বন্ধ হয়ে গেল? আরে তুমি কম বন্ধ হয়ে গেল? আরে আহুরি লাগুনা, মারিকি মরিগলে সিনা ভিডিওটা মোর ভাইরাল হব আবার রেডি। আরে তোমার যদি কিছু মনে পড়ুনি, পুরুনা কথা ভাবি মরামরি হও না। তুমি মরামরি হলে মো ভিডিওটা ভিউ যাব না। মো তাও মো ভিডিও করিবি নি বাবা যাଉଛି। କିଏ ବାଇଥିରେ ଗୋଟେ ଶ୍ୱଶୁର ପୁଅ ମୋ ରିଲ୍ସ ଗଲା ପକଉଥିଲା। ମୁଁ ତୋ କାମ ପାଇଛି। ମୋ କାମ ଆଉ କଣ ବାହାଘର ହଉଛି ଟେଣ୍ଟ ବାନ୍ଧିବୁ? ଆରେ ଟେଣ୍ଟ ବାନ୍ଧିବିନି, ତୋ ବାହାଘର ହେଲେ ସିନା ମୁଁ ଟେଣ୍ଟ ବାନ୍ଧିବି। ଆରେ ତୋ ବାପା ଆଉ ରୂପା ବାପା ମାଡ ହେଇକି ସେଠି ତମ ବିଲରେ ମରିଗଲିଣି ଏଠିକି ଟିକିଏ ଜମି ପାଇଁ। କହିଲୁ ଏ ଭଗବାନ ବାଡିଆ ପିଟା ଆଉ ରୂପା ବାପାର ମୋ ବାପାର ମରିଯିବାରେ ଜଲ୍ଦି ଚାଲେ। ହେ ଜଲ୍ଦି ଚାଲେ ଜଲ୍ଦି ଚାଲେ। ମୁଁ ଶ୍ୱଶୁର ବୋଲେ ଦେଖି ଆରେ ତ ଫୋନ ଫୋନଟା ଦେଉନ। କବାଟ ଖୋଲ କବାଟ ଖୋଲ କୋଉପଟେ କବାଟ ଖୋଲ ଏଇପଟେ କବାଟ ଖୋଲ। ଶୁଣିଲ ଆଡ଼ିକି ଆଇଲ ଶୁଣ, ଇଏ ତମ ବାପା ମାନେ ମୋ ଶ୍ୱଶୁର ଆଉ ମୋ ବାପା ଯେମିତି ବାଡ଼ିଆ ବାଡ଼ି ହଉଛନ୍ତି, ମତେ ଲାଗୁଛି ୟୁକ୍ରେନ ଆଉ ରୁଷ ମରାମରି ହଉଛନ୍ତି। କବାଡ଼ି ଖେଳିଆ କଣ କରିବା? ଶୁଣ ଇଏ ଗୋଟେ କଣ ଗୋଟେ କରିବାକୁ ପଡ଼ିବ। ମୋ ତମର ମୋର ଆଜି ଟିକେ କବାଡ଼ି ଖେଳିବା, ମାନେ ମାଡ଼ ପିଟି ହେଇଯିବା। ତମେ ଟିକେ ସେଇଟା କର, ସେଇଟା କଲେ ସେମାନେ ବନ୍ଦ ହେଇଯିବେ। ହାଡ଼ିଆ ଇଏ କଣ ଆମେ ତ ଝଗଡ଼ା କରୁଥିଲେ? ହଁ ଧନିଆ, ମୋ ଝିଅ ତୋ ପୁଅ କଣ ମରାମରି ହେଲେଣି? ନେ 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 ଥକି ଯାଇଥିବୁ, ପାଣି ଟିକେ ପିଇଦେ ପିଇଦେ ପିଇଦେ। ବିଶ୍ୱାସ କର ତୋ ସହିତ ଝଗଡ଼ା କରିବାକୁ ମୋର କଣ ଇଚ୍ଛା ଅଛି? ଗୋଟେ ଜମିଟା ଏଇ ବାଉଁଶଟା ଟିକେ ତୁ ପୋତି ଦେଇଥିଲୁ ବୋଲି ମୁଁ ଝଗଡ଼ା କଲି ଆଉ। ଧନିଆ ତୁ କଣ ମତେ ଜାଣିନୁ? ତୁ ମୋ ବିଲରୁ ବାଉଁଶଟା ଉପାଡୁଥିଲୁ, ତୁ ସିନା ମୋ ବାଉଁଶଟା ଉପାଡୁଥିଲୁ ବୋଲି ମୁଁ ତୋ ସହିତ ଝଗଡ଼ା କଲି, ନହେଲେ ମୋ ଭଳିଆ ଭଦ୍ର ଲୋକ ତୁ ଗାଁରେ ପାଇବୁ? କିନ୍ତୁ ଯାହା କହ ମୋ ଝିଅ କୋଟିକରେ ଗୋଟିଏ। ଦେଖେ ମୁଁ ତୋ ସହିତ ଲଢୁ, ମୋ ଝିଅର ଧିଅ ସହି ପାରିଲାନି। ଦେଖ
ତୋ ପୁଅ ସହିତ କେମିତି ଗଡାପଟା ହଉଛି ଲଢୁଛି ସିଏ ମାଇକ କେତେ ବড় ଇଏ ମତେ ଘୋଷାଡ଼ି ପକେଇଲା। ଦେଖ ରକ୍ତ କଥା କହୁଛି। ଧନିଆ ମୋ ପୁଅ କଣ କମ କି ମୋ ପୁଅ ଦେଖ ତୋ ଝିଅକୁ କେମିତି ଉଠେଇ ପକେଇ ଛେଚୁଛି ଦେଖ। ରହିଯାଅ ଆମେ ଦି ଜଣ ତ ଜମି ପାଇଁ ଝଗଡା କରୁଥିଲୁ ଆଉ ତମେ ଦି ଜଣ କଣ କରୁଥିଲ ଏଠି? ପ୍ରେମ କରୁଥିଲୁ। ତୁ ଠିକ ଅଛି ହେଲେ ମୋ ଝିଅ ତ ଭବିଷ୍ୟତରେ ଚାକିରି କରିବ ରୋଜଗାର କରିବ ତୋ ପୁଅ କଣ କରିବ? ତୋ ଝିଅ ଯୋଉ ରୋଜଗାର କରିବ ତାକୁ ବସିକି ଖାଇବ। ଫାଦର ତମ ଝିଅ କରୁଛି ରୋଜଗାର ମୁଁ ତା ପାଇଁ କରୁଛି ଜାଗର ଆମର ଆର ମାସରେ ହେଇଯିବ ବାହାଘର। ତାପରେ ଖୁସିରେ ଗଢିବ ନୂଆ ସଂସାର। ତୁ ଚାଲ ରେ